ସେଇ କଥାରେ ସେ ଦର୍ଶ ବନ୍ଧୁ ମୋ ସବୁବେଳେ ଆଜି ବି କହୁଛି ମୋ ସବୁବେଳେ ଆଜି ବି କହୁଛି ସାଗର ବେଳାରେ ଶାମୁକା ଖୋଜିବ ମୁକୁତା ପାଇଲି ନାହିଁ ସାଗର ବେଳାରେ ଶାମୁକା ଖୋଜିବ ମୁକୁତା ପାଇଲି ନାହିଁ ଏ ଜୀବନରେ ମୋ ପ୍ରେମକୁ ପାଇଲି ତମକୁ ପାଇଲି ନାହିଁ ଜନସରା ହଜିଯାଏ କିନ୍ତୁ ସ୍ୱପ୍ନ ହଜି ପାରେନି ତମେ ସିନା ଭୁଲିଯାଅ କିନ୍ତୁ ମୁଁ ଭୁଲି ପାରେନି ସେ ଭୁଲି ପାରେନି ବୋଲି ତ ପ୍ରଥମ ଦିନର ପ୍ରଥମ ସ୍ମୃତିକୁ ଆଜି ପର୍ଯ୍ୟନ୍ତ ମନ ମଧ୍ୟରେ ମୁଁ ସାଇତି ରଖିଛି ସେଇଥିପାଇଁ ତ ଆରେ ମୋଟି ଝିଅ ପ୍ରେମ ଏପଟ ସେପଟ ପତଳି ଝିଅ ପ୍ରେମ ଫସା ଭାଉଜମାନେ ରାଗୁଛ କି ସାଙ୍ଗ ଜମାରୁ ରାଗନି ଆରେ ମୋଟି ଝିଅ ପ୍ରେମ ଏପଟ ସେପଟ ପତଳି ଝିଅ ପ୍ରେମ ଫସା ମୋରି ଟାଇପର ଯେତିକି ଝିଅ ରହିଲେ ଭାଇନା ଜମାରୁ ହାତ ମାରିବାକୁ ଚେଷ୍ଟା କରିବେ କାହିଁକି ନା ଲାଗିଯିବ ଫର ଫଟିର ଝଟକା ଆଉ ବାକି ରହିଲା ମୋ ଭାଇମାନଙ୍କ ପ୍ରେମ ହଉଛି ସଚ୍ଚା ପ୍ରେମ ଗୋଟିଏ ପ୍ରକାର ପ୍ରେମ ସେମାନେ ଯାହାକୁ ପ୍ରେମ କରନ୍ତି ମନ ପ୍ରାଣ ହୃଦୟ ଦେଇ ପ୍ରେମ କରନ୍ତି ତାଙ୍କ ପ୍ରେମରେ କେବେ ଧୋକା ନଥାଏ କି ଛଳନା ବି ନଥାଏ ସେଇଥିପାଇଁ ତ ରାଧାକୃଷ୍ଣ ଦିନେ ପ୍ରେମ କରୁଥିଲେ ସେ ପ୍ରେମ ଥିଲା ମାନ ଓ ଅଭିମାନ ରାଧାକୃଷ୍ଣ ଦିନେ ପ୍ରେମ କରୁଥିଲେ ସେ ପ୍ରେମ ଥିଲା ମାନ ଓ ଅଭିମାନ ଆଜିକାଲି କଳିଯୁଗର ହତାଶା ଭାଇମାନେ ଯଦି ପ୍ରେମ କରୁନାହାନ୍ତି ବିଶେଷ କରି ମୋ ପାନ ଖିଆ ଭାଇ ଯୋଉ ପ୍ରେମ କରୁଛନ୍ତି କାର୍ତ୍ତିକ ମାସ କୁକୁର ଠାରୁ ଆହୁରି ହୀନ ରାଗିଲା କି ଭାଇ ଜମାରୁ ରାଗନି ଆରେ ସେଇଥିପାଇଁ ତ ଝିଅମାନେ ହେଲେ ଫସଲ କିଆରି ପୁଅମାନେ ହେଲେ ଲଙ୍ଗଳ ଝିଅମାନେ ହେଲେ ଫସଲ କିଆରି ପୁଅମାନେ ହେଲେ ଲଙ୍ଗଳ ଆଗ ସବୁ ଜମିର ମାଲିକ ହୁଅ ତାପରେ ତମ ପାଇଁ ହବ ମଙ୍ଗଳ आप पूछो आप नहीं ढेर मारছো কেন তোমার সাথে প্রেম নেই চক মারছো কেন মনসিনা সেটা মরা করে হচ্ছে প্রেম চিঠি লিখিলাকু মনসিনা সেটা মরা করে হচ্ছে প্রেম চিঠি লিখিলাকু কিন্তু বয়স হচ্ছে কলেজে ছকর কাঠি ঠাড় খাইবা সেই কথা রসে দর্শক বন্ধু আরো পতর কি সারু পতর ছি কইব পান আরো পতর কি সারু পতর ছি কইব পান এই গাঁর হাসতি রসিকা টকা মানে যাত্রা দেখিবা सिक्की पूछिबे को मन जमा चांस नहीं तमे कहलनी मो भाई माने बिजली आई लभ कहले तांको भी एक्सेप्ट कलो ना आ तमे काहा को भलो पाउछ जमा काहा को भलो पाइबे पाउ न ना ना पुरुष जतरा भारी टका दिया पुरुष जाति কথা কোনদিনি মাডা करी नहीं पुरुष राति কথা কোনদিনি तम কথা কইলে तम पाद तळु माटी खसी दिबो কইলে দেখি आई लव यू भाई जानते कि मैडम सेति पई पूरा कथारे अछि ब्राह्मण समाज गड़ा हेबा अगरु लोड़ा हे थाए पोइता अच्छा ब्राह्मण समाज गड़ीबा अगरु लोड़ा हे थाए पोइता ये मैडम कर पूरा 10 श्रेणी रे 10टा होइता भाई चौका अच्छा ना करो पूरा अच्छा ना कर देबी कोन 10 श्रेणी रे 10 श्रेणी रे होइता हां तू जानि छ मो विषय जानि ना तुम कोइ जाउ छ कहबी कहबी तो अरे एका छियो मो भारी दिल बाल अच्छा एका छियो मो भारी दिल बाली खोला मो रखुची छाती एबे चुमा दे पे टका तो खाली झोरी बोली सा पाखो गोला गोला बीड़ी सहित गंजे के एमिति पहुंच की टाणी छथि पाखो गोला गोला बीड़ी गंजे गया चलछि तथापि भाई मोर माने चले जबा तथापि भाई माने मोर माने चले जबा एमिति बोली चुमा दे पे टका तो खाली झोरी बोली दिन राती अपमान कले टका मैडम जानी जानती की कोन बोला चाकरिया माई को भारी सुकुमारी ओफिन माई को रांडो सतरे ये चाकरिया माई को भारी सुकुमारी ओफिन माई को रांडो ये मोतुआ बटुड़ी माई को कहूची देखो गरजी आसी मो संढ